स्वागत करम चेल ओडिया टेक टिप्स को आज गोटे मानने मो हिसाब से कह आपको जो जो सब पसंद गाड़ी से ही भाया भिड हो कारण आप डिजायर कलेक्शन आज रारटा पाँचटा आमेज अच्छी होंडा सिटी अच्छी भर्ना अच्छी बोलेरो 9 सीटर आप पाखे देखिपारे आउर तुम भी आउटे कहीदि जिन नवे मानते बाहर सीजन आरंभ हो गया आपन को दरकार डिजायर बोलेरो जहाँ दरकार से सब गाड़ी आम स्टक् देखा एक्सयूवी 5 डबलो 7 सीटर बोलेरो तापर आमर एटिका ट्राइबर आमर अल्टो सब गाड़ी आप जो जो गाड़ी सब खोजुंत अच्छी शोरूम आम वैष्णव मोटर से सबूतक कलेक्शन आपको मिल जाव बाटा विजय कह बाट भाई कौटे अच्छे कमी आस कटक रु भुवनेश्वर आसे पूरा देखो हाइवे सामने आम ठीक है पेट्रोल पंप नखरा पेट्रोल पंप साइड रे जदि पाइब असुविधा स्क्रीन ने नंबर भुवनेश्वर कटक जदि जाउचोनी आपनकर हार्ली बाइक शोरूम सामने रे भाई लोक एनएच ऊपर उठैबनी फोन उठैबनी केनी आमे लोक पूरा मेन रोड साइड रे कुआडे गळी गंदी नाही पूरा फोन करियो संग संग आकिन गाडी रो सब डिटेल्स बिजुई कहिबे आपन किन देखिया पाले शेष पर्यंत देखिया पडियो नल रेट आधा जानि परियो ने आधा की जिंस भी बहुत जानि परियो हे भाई वीडियो टी शेष पर्यंत देखन आगु के दिन वन अपडेट वीडियो देखे पे हम चैनल ओडिया टेक्निक्स को सब्सक्राइब करंतु इंस्टाग्राम आईडी दीदी चैनल को फॉलो करबे जदि भल लागछ लाइक एवं शेयर करंतु हम उठी के भी खुशी लागे जा जाउ लोक माने देखछन पसंद करछन या आप गाड़ी डेलीवरी नौन कि फोर व्हीलर आपड़ अलरेडी अच्छी यूजर रिव्यू शेयर करने चाहते ओडिया टेक्निक्स चैनल नंबर तले आम सा कथर विजय आम फास्ट रू कहीदेस अल्टो गाड़ी स्टार्ट कर छोट सेगमेंट आस देखा कौ गाड़ी वैष्णव मोटर से अच्छी आपण मानका आपर फास्ट रू ए भाई गोटे फोन करते मोर K10 गाड़ी गोटे दरकार तो सी भाई देखु भी आसिक नहीं पारे आमर अच्छे तीन टाइम कलेक्शन अच्छे अलग अलग कलर फास्ट अच्छे ग्रे कलर अच्छे ये आपड़ा K10 VXI मॉडल रही है 2017 र तीन लक्ष 30,000 तर आस्किंग प्राइस अच्छे जाजपुर रेजिस्ट्रेशन अच्छी ओडी 34 मानुआल अच्छे मानुआल ये भाई डीपी के मिनिमम हो जाए ये से 60-70 60-70,000 आपण 3-4 वर्ष पाखापाखि फाइनान्स हो पाए 4 वर्ष फाइनान्स हम आगे चाहिए भी 5 वर्ष अच्छे 1.5-2 लाख मिनिमम के आवरेज गोटे आवरेज लक्ष टा 2300 टाँग धरी चलो लक्ष टा मैं जिते लक्ष टा फाइनान्स कर 2300 × 1, 2, 3 ये आपड़ा गोटे मेरून कलर भी अच्छी पटिया रेजिस्ट्रेसन अच्छी आमर यहाँ कौन अच्छी ये भी आपर K10 VXI रहा 2019 गाड़ी अच्छी आज्ञा 3,70,000 तार आस्किंग प्राइस अच्छे आनर फास्ट ओनर फास्ट ओनर के चले 32,000 रनिंग क्यों थी एटा 19 रे सेटा आपन 70 रो 20,000 टका डिफरेंस रहउछे 70 19 जोटा आपन किणा नै कि पुणा गाड़ी देखो एटा गाड़ी बाहर छै जुल धूलि आइछ किंतु आपन गाड़ी नलाळु पूरा चिकन कर देइ दनी पुलिस से धूलिटा कोन छै सर्विसिंग होइ गेला पर गाड़ी पूरा रेडी छै हमर इंजन रे किछ नै त मैकेनिकल किछ नै पेट्रोल गाड़ी इंजन कोन खराब रहौ किछ किछ खराब ओ मारछु छै कि इंजन बहुत ही रिलायबल आपन माइलेज भी ठीक ठाक आसी सब मैनुअल अछि एडी ब्लू कलर आउट भुवनेश्वर अच्छे 0879 एडा भी K10 अच्छे एडा को ईयर अच्छे ये भी आपनर K10 VXI रहइबो 2017 रो 3,40,000 तार आस्किंग प्राइस रहइबो 3,40,000 और 17 जोडा अच्छे 19 रो गोटा अच्छे 19 रो गोटा अच्छे आरो इंश्योरेंस अच्छे भाई इंश्योरेंस अच्छे 8-9-2023 जे इंश्योरेंस अच्छे चाल थला केते ये आपनर 45,000 रनिंग अच्छे 45,000 रेट भाई कटियो डी कटियो ने केन गाड़ी नेला को रेट नेगोशिएशन करि दबा ना आ देखो ता यूट गाडी सेति पई किनोती कारण बजेट भितर आसी लोग फिक्स कर दबा आज्ञा लो हबो नै तर कर किछ रे नेगोशिएशन रखा होजी कार कोटा कोन बलमंद हबो किन गुटे रेंज भितर हां रेंज भितर करा एटा आडे भुवनेश्वर गाडी अछि 2246 अछि एटा किन अल्टो 800 अछि व्हाइट कलर रे गाटा अछि एटा कोन अछि एटा अल्टो 800 LXI मॉडल अछि 2016 रो सेकंड ओनर अछि 2,60,000 तर आस्किंग अछि 2,60,000 रे अल्टो 800 फाइनल टेंशन भी ना EMI भी कम पड़ो आरोप इंश्योरेंस तरफ दिखा जो जो दिहा जिनसा अलग गाड़ी प्राइस प्रथम नेगोशिएशन इंश्योरेंस गोटे कि गाड़ी रेट काटा नहीं तो तादर ऐड करी से दबा कहते मुझे इन्सुरांस फ्री देली कौट दिया हे तो गोटे जगह आम किणिले ना तो आईदर गाड़ी सागर आड करने ना तो गाड़ी नेकेड प्राइस ये आप इन्सुरांस प्राइस ये टाँग पड़ो फास्ट पार्टी ना कौन जे चाहिए हाँ जे कस्टमर चाहिए थर्ड पार्टी करेंगे
ସେ ଚାହିଁଲେ ବି ଫାଷ୍ଟ ପାର୍ଟି କରିକି ନେଇପାରିବେ ଆଉ। ଆଉ ଦେଖନ୍ତୁ ବୈଷ୍ଣବ ମୋଟର୍ସ ଆପଣ ଗାଡ଼ି ଯେଉଁ ପ୍ରକାରିଆ ଗାଡ଼ି ଖୋଜିବେ ମିଳିଯିବ, ପ୍ରିମିୟମ୍ ଠୁ ନେଇକି ଆପଣଙ୍କ ବଜେଟ୍ ଗାଡ଼ି ସବୁ ଗାଡ଼ି ମିଳିଯିବ, ସବୁ ଭେରାଇଟିର ଗାଡ଼ି ଅଛି। ଆପଣଙ୍କୁ କେଉଁ ଟାଇପ୍ର ଗାଡ଼ି ଦରକାର, ରେଟ୍ କ'ଣ କରିହେବ କେଉଁଟା ନାହିଁ, ଆପଣ ଫୋନ୍ କରିକି ଗାଡ଼ି ଦେଖନ୍ତୁ, ଫାଇନାଲ୍ କରି ନେବା। ଏଠି ଆମର ଆସିଲା ହ୍ୟାଚ୍ବ୍ୟାକ୍ରେ ପ୍ରିମିୟମ୍ ହ୍ୟାଚ୍ବ୍ୟାକ୍, ଆମର ହୁଣ୍ଡାଇ i20 କଟକ ଗାଡ଼ି ଅଛି, 0-30 ଅଛି। ଏଇଟା ଭାଇ କେତେ ବର୍ଷ ହେଇଗଲାଣି? ଏଇଟା ଆପଣଙ୍କର i20 ସ୍ପୋର୍ଟସ୍ ଇଲାଇଟ୍ ମଡ଼େଲ ଅଛି, 2016। 5,40,000 ଆସ୍କିଂ ପ୍ରାଇସ୍ ଅଛି। ଫାଷ୍ଟ ଓନର୍ ସିଲଭର୍ କଲର୍ ଗାଡ଼ି, ବି ଏତେ କେଉଁଠି ସ୍କ୍ରାଚ୍ ନାହିଁ ଟୋଟାଲି, ଆପଣ ଆସିକି ନେଇପାରିବେ। ପେଟ୍ରୋଲ ଭ୍ୟାରିଏଣ୍ଟ ରହିବ, ପେଟ୍ରୋଲ ଆପଣ ପେଟ୍ରୋଲ 14-15 ବି ମାଇଲେଜ୍ ଆସିବ ଭାରି। ହୁଣ୍ଡା i20 ଅଧିକ ପେଟ୍ରୋଲରେ କମ୍ ମାଇଲେଜ୍, କିନ୍ତୁ ଗାଡ଼ି ଆପଣ ପୁରା କମ୍ଫର୍ଟେବୁଲ ଲାଗିବ ଚଲେଇବାକୁ, ମଜା ବି ଲାଗିବ ହ୍ୟାଚ୍ବ୍ୟାକ୍ରେ। ଆଉ ଆପଣ ମାରୁତି ଗାଡ଼ି ଠାରୁ ଆପଣଙ୍କର ହୁଣ୍ଡାଇ ଗାଡ଼ି ଡ୍ରାଇଭିଂ କମ୍ଫର୍ଟ ବହୁତ ବଢ଼ିଆ ରହିବ, ପାୱାର ବି ଅଧିକ ରହିବ, ଦେଖିବା ପାଇଁ ବି ବହୁତ ବଢ଼ିଆ। ତା ପାଖରେ ଆମର ହ୍ୱାଇଟ୍ କଲର୍ ଆଉ ଗୋଟେ i20 ଅଛି, ଭୁବନେଶ୍ୱର ନମ୍ବର 12-14 ନମ୍ବର ବଢ଼ିଆ ଅଛି। ଏଇଟା ଭାଇ କ'ଣ ଅଛି? ଏଇଟା ଆପଣ 2017 ଗାଡ଼ି ଅଛି, ପେଟ୍ରୋଲ ଭ୍ୟାରିଏଣ୍ଟ ରହିବ, i20 ସ୍ପୋର୍ଟସ୍ ମଡ଼େଲ। ଆଜ୍ଞା, 6,00,000 ତାର ଆସ୍କିଂ ପ୍ରାଇସ୍ ଅଛି, ପ୍ରାଇସ୍ ନେଗୋସିଏସନ୍ ହେବ। 58,000 କିଲୋମିଟର ରନିଂ କରିଛି, ହ୍ୱାଇଟ୍ କଲର୍ର ଗାଡ଼ି ଅଛି ଆଉ, 4 ବର୍ଷ ପାଖାପାଖି ହେଇଯିବ ବୋଧେ। ଟାୟାର ପୁରା ବ୍ରାଣ୍ଡ ନ୍ୟୁ ଟାୟାର 4 ଅଛି। ଆଜ୍ଞା, ବ୍ରିଷ୍ଟନ୍ର ବି ପଡ଼ିଯାଇଛି। ଆର ଇନ୍ସୁରାନ୍ସ ଅଛି ଭାଇ? ଇନ୍ସୁରାନ୍ସ 8-12 ଯାଏଁ ଅଛି, ଡିସେମ୍ବର ଯାଏଁ। ଆଉ ଦେଖନ୍ତୁ ମେକାନିକ୍ ଆଲାଓ ଅଛି, ଏମିତି ନାହିଁ ଯେ ଏଡ଼ ବଡ଼ ସୋରୁମ୍ ଗାଡ଼ି ଅଛି, ଆପଣ ଖାଲି ଦେଖିକି ନେବେ ସେମିତି ନାହିଁ, ମେକାନିକ୍ ଆଲାଓ ଅଛି। ଟେଷ୍ଟ ଡ୍ରାଇଭ୍ କରିବା ପାଇଁ ହେଲେ କିନ୍ତୁ ଲାଇସେନ୍ସ ନେଇକି ଆସିବାକୁ ପଡ଼ିବ, ଲାଇସେନ୍ସ ଦେଖେଇବେ, ତାଙ୍କ ପିଲା ବି ସୋରୁମ୍ ପିଲା ବି ଯିବ, ଯଦି ବାଟ ଜାଣିପାରୁନାହିଁ ଟେଷ୍ଟ ଡ୍ରାଇଭ୍ ବି କରିବେ 3-4 କିଲୋମିଟର। ମେକାନିକ୍ ଯଦି ପାସ୍ କରୁଛନ୍ତି ସେଇ ଗାଡ଼ି ନେବେ, ତାହେଲେ ଆହୁରି ଅଲଗା କଲେକ୍ସନ୍ ଅଛି ଯେଉଁ ଗାଡ଼ି ଆପଣ ଚଲେଇବେ। ଆମେ ଯେତେବେଳେ ଆମେ ବି କଷ୍ଟମର୍ଠୁ ଗାଡ଼ି ଆଣୁଛୁ, ଆମେ ବି 4 କିଲୋମିଟର କି 5 କିଲୋମିଟର ଚଲେଇକି ଆଣୁଛୁ, ନାଇଁ ଏ ଗାଡ଼ିଟା ଆଣିଲି ଏତିକି ପଇସା ଇଏ ପ୍ରଫିଟ୍ କରିକି ବିକିବା। ତ ଆପଣ ବି ଯେତେବେଳେ ଗାଡ଼ି ନେଉଛନ୍ତି, ନାଇଁ ଚଲେଇକି ନେଲେ ନାଇଁ ଏଇଟା ଠିକ୍ ଅଛି, ଏତିକି ହେବ ସେତିକି ହେବ, ନେଗୋସିଏସନ୍ କରିକି ନେବା କଥା। ଦାଦା ଗୋଟେ ବାହାର ଲୋକ ହିସାବରେ ଆପଣଙ୍କ ଗାଡ଼ି କଣ୍ଡିସନ୍ ସବୁ ବୈଷ୍ଣବ ମୋଟର୍ସ କେମିତି ଆସୁଛି ସବୁ? ନାଇଁ ଆମେ ସେମିତି ଗାଡ଼ି ସେମିତି କଲେକ୍ସନ୍ କରିକି ଆଣୁଛୁ ଲୋକଙ୍କୁ, ମାନେ ସବୁ ଜିନିଷ ଭଲସେ ଚେକ୍ କରୁଛୁ? ହଁ, ଆମେ ଚେକ୍ କରି ଆଣୁଛୁ, ଆମେ ବି ଯାହାକୁ ବିକୁଛୁ ତାଙ୍କୁ ହେଉଛି ଚେକ୍ କରି ନିଅନ୍ତୁ କେତେ ଜିନିଷ ହେଉଛି କ'ଣ। ଗାଡ଼ି କଷ୍ଟମର୍ ନେଲା ପରେ ଆମେ ଓନରସିପ୍ ଚେଞ୍ଜ କରିଦେଲୁ, ସେ ଇନ୍ସୁରାନ୍ସ ଚେଞ୍ଜ କରାଉନାହାନ୍ତି, ଯେଉଁ ଇନ୍ସୁରାନ୍ସ ଓନର ନାଁଟା ଚେଞ୍ଜ କରୁ, ସେ ଭାବୁଛନ୍ତି ମୋର 2 ମାସ ଅଛି କି 3 ମାସ ଅଛି ଭ୍ୟାଲିଡ଼ି ଅଛି। ତ ଆଇଦର ଯେତେବେଳେ କଷ୍ଟମର୍ RTO ଚେଞ୍ଜ ହେଇଗଲା, କଷ୍ଟମର କାମ ରହିଲା ଯେ ମୋ ନିଜ ନାଁରେ ଇନ୍ସୁରାନ୍ସ ବି ଚେଞ୍ଜ କରାଇଦେବା। ଦେଖନ୍ତୁ ତାର ଗୋଟେ ନିୟମ ବି ଅଛି, ମୁଁ ତ ଠିକ୍ସେ ଜାଣିନି, ଆପଣ ନେଟ୍ରେ ଯାଇକି ସର୍ଚ୍ଚ କରିପାରିବେ, ଇନ୍ସୁରାନ୍ସ ଚେଞ୍ଜ ହେବାର 15 ଦିନ ଭିତରେ ଆପଣ ସେଇଟା କରିବା କଥା। RC ଯେତେବେଳେ ଆପଣଙ୍କର ହେଉଛି 15 ଦିନ ଭିତରେ କରାଇଦେଲେ ଭଲ, ଯେବେଠୁ ଚେଞ୍ଜ ହେଲା ସେବେଠୁ। ଆପଣ ଯଦି ଡେରି କରିବେ, ଗାଡ଼ି ନେଇକି ଯିବେ, ଗାଡ଼ିର ଫଟୋ ଉଠେଇବେ, ଇନ୍ସୁରାନ୍ସଟା ଆପଣଙ୍କ ନାଁରେ କରାଇଦେଲେ, ଯେଉଁ ନାଁରେ RC ଅଛି ସେଇ ନାଁରେ ଇନ୍ସୁରାନ୍ସ ହେବା ଦରକାର, ସେ ଓନର ନାଁ ସେମ୍ ରହିବ, ତେଣୁକରି ସିଏ ଆମ ଉପରେ ନିର୍ଭର। ଆମେ ଗାଡ଼ି ବିକିଦେଲୁ, ଓନରସିପ୍ ଚେଞ୍ଜ ହେଇଗଲା, କଷ୍ଟମର ତାଙ୍କର ଓନରସିପ୍ ଚେଞ୍ଜ ହେବା ପରେ ସେ ନିଜେ ଯାଇକି ଇନ୍ସୁରାନ୍ସଟା ଚେଞ୍ଜ କରାଇଦିଅନ୍ତୁ। ସେଇଟା କହୁଛି, ସେଥିପାଇଁ ସବୁ ଜିନିଷ ବୁଝନ୍ତୁ, ଯଦି ମନରେ ଡାଉଟ୍ ରହୁଛି କେଉଁଟା ଜାଣିପାରୁନି, ତାଙ୍କୁ ସୋରୁମ୍ ପଚାରିଲେ ବି ସେମାନେ କହିଦେବେ, ଆମେ ବି କହିଦେଇପାରିବା କେଉଁଠି ଅପ୍ସନ୍ ରହୁଛି, ଗାଡ଼ିଟିକି ସେଇଠିକି ନେଇକି ଯାଆନ୍ତୁ, ଇନ୍ସୁରାନ୍ସ କରାଇ ଦିଅନ୍ତୁ। କଷ୍ଟମର ଭାବୁଛନ୍ତି ଏଇ ଗାଡ଼ିର ତ ଆହୁରି 3 ମାସ ଭ୍ୟାଲିଡ଼ି ଅଛି, ଭ୍ୟାଲିଡ଼ି ନା ଅଛି ସେଇ ଲୋକ ନାଁରେ ଅଛି ନା, ଆପଣଙ୍କ ନାଁରେ ଏଣ୍ଡୋର୍ସମେଣ୍ଟ କରାଇ ଦିଅନ୍ତୁ, ଆଉ ଯାହା ନାଁରେ ଥିବ ତାରି ଆକାଉଣ୍ଟକୁ ପଇସା ଯିବ, ସେଇଟା ମନେ ରଖନ୍ତୁ। ଆଜ୍ଞା, ଇନ୍ସୁରାନ୍ସ ପଇସାଟା ଯାହା ନାଁରେ ଥିବ ତାରି ଆକାଉଣ୍ଟକୁ ଯିବ ଯିବ ଆଇଦର କ୍ଲେମ୍ ବି ବେଳେବେଳେ ରିଜେକ୍ଟ ହେଇଯାଉଛି ନା, ଓନରସିପ୍ ଚେଞ୍ଜ ହେଲା ପରେ, ତେଣୁ ପ୍ରଥମ ପ୍ରାୟୋରିଟି ରହୁଛି ଓନରସିପ୍ ଚେଞ୍ଜ ହେବାର, କିଛି ଦିନ ପରେ ଆପଣ ନିଜ ନାଁରେ ଇନ୍ସୁରାନ୍ସ ବି ଚେଞ୍ଜ କରାଇ ଦିଅନ୍ତୁ। ଏଠି ଆଉ ଗୋଟେ ହ୍ୱାଇଟ୍ କଲର୍ରେ ୱାଗନର୍ ଅଛି ଆମର, 19AM 666, କ'ଣ ଅଛି VX8? ଏଇଟା ୱାଗନର୍ VX8 2018 ଅଛି, 52,000 ରନିଂ ଅଛି, 4,20,000 ତାର ଆସ୍କିଂ ପ୍ରାଇସ୍ ଅଛି। ତାପରେ ବି ଆମର ଫାଇନାନ୍ସ ହେଇଯିବ, ଫାଇନାନ୍ସ ସବୁ ଗାଡ଼ି ଆମର ଏଠି ପ୍ରାୟ ହେଇଯିବ, ବେଶୀ ପୁରୁଣା ଗାଡ଼ି ରଖା ହେଇନି, 15-16 ବି ନାହିଁ, 15 ଗାଡ଼ି ନାହିଁ, 16-18-20-22 ଏମିତି ସବୁ ଗାଡ଼ି, 16 ଏପର୍ଯ୍ୟନ୍ତ ଯେତିକି ଅଛି, ସେ ଅଲ୍ଟୋଟା ଖାଲି 2016, ନହେଲେ 16 ଗାଡ଼ି ବେଶୀ ନାହିଁ। ଏଠି ଗୋଟେ ଗୋଲ୍ଡେନ୍ କଲର୍ 04D 404 ନା, ଏଠି ବି ୱାଗନର୍ ଅଛି, ଏଇଟା କ'ଣ ଅଛି ଭାଇ? ଏଇଟା ଆପଣଙ୍କର 2014 ଗାଡ଼ି ଅଛି, 2,90,000 ଆସ୍କିଂ ପ୍ରାଇସ୍ ଅଛି, ୱାଗନର୍ 52,000 କିଲୋମିଟର ରନିଂ କରିଛି, ୱାଗନର୍ VX8। ଇନ୍ସୁରାନ୍ସ ବି ଅପଡ଼େଟ୍ ଥିବ? ଇନ୍ସୁରାନ୍ସ ଅଛି, ଇନ୍ସୁରାନ୍ସ ଅଛି, ସେପଟ ଗାଡ଼ି କରିବା ନା ଏଇଟା କରିବା ଏଇଠି। ତା'ପରେ ଆମର ଏପଟ ସାଇଡ଼୍ରେ ଆହୁରି ସବୁ ଗାଡ଼ି ଅଛି, ଆପଣ ଦେଖନ୍ତୁ କୁଇଟି ସେଲେବ୍ରିଟି ନେଇକି ଡ୍ରାଇଭର ସବୁ ଅଛି, ସବୁ ଗାଡ଼ି କଭର କରିବା ସମ୍ଭବ ନୁହେଁ, ଆମେ ଯେତିକି ସମ୍ଭବ ହେଉଛି କରୁଛୁ। ଆପଣଙ୍କ ଫେଭରେଟ୍ ଆପଣଙ୍କର ସେଇଟା ନେ ହୁଣ୍ଡା ସିଟି, ଆମର କହିବା ଟିକେ ବ୍ଲାକ୍ ଆଉ ପୁରା ଡିପ୍ ବ୍ଲାକ୍ ନୁହଁ, ଆମର କାର୍ବନ୍ ବ୍ଲାକ୍, କାର୍ବନ୍ ବ୍ଲାକ୍ର ଅଛି, OD 15H 8001 ଅଛି। ଏଇଟା ଭାଇ କ'ଣ ଅଛି? ଏଇଟା ଆପଣଙ୍କର ପେଟ୍ରୋଲ ଭ୍ୟାରିଏଣ୍ଟ ଅଛି, 2017
38,000 କିଲୋମିଟର ରନିଂ କରିଛି, 7,30,000 ତାର ଆସ୍କିଂ ପ୍ରାଇସ୍ ଅଛି। ଭି ମଡେଲ ଅଛି, 7,30,000 17ର ଚାଲିଥିଲା କେତେ? ସେଇଟା ଚାଲିଛି ଆପଣଙ୍କର 38,000। ମାଇଲେଜ୍ କେତେ ଅଛି? ପେଟ୍ରୋଲରେ 15 ପ୍ଲସ୍ ରହିବ, 15 ପ୍ଲସ୍ ଆସିବ। ଆଉ ଆମର ଭାଇ ଡେଲିଭରି ଦିନ କ'ଣ କ'ଣ କରୁଛନ୍ତି ଗାଡ଼ିରେ ସବୁ? ଡେଲିଭରି, ୱାସିଂ, କ୍ଲିନିଂ, ପଲିସ୍ କରାଇ ଦିଆହେଉଛି, ଇଣ୍ଟେରିୟର କ୍ଲିନ୍ କରାହେଉଛି, ଭ୍ୟାକ୍ୟୁମ୍ କରାହେଉଛି, ଏପଟେ ଏଗ୍ରିମେଣ୍ଟ କରାହେଉଛି, କଷ୍ଟମର ସାଙ୍ଗରେ ଏଗ୍ରିମେଣ୍ଟ କରିକି ଦିଆଯାଉଛି। ତା ପାଖରେ ଆଉ ଗୋଟେ ହ୍ୱାଇଟ୍ କଲର୍ରେ ଆମର ହୁଣ୍ଡା ସିଟି ଅଛି, ଗୋଟି 19L986 ସେଇଠି ଅଛି। ଏଇଟା ଆପଣଙ୍କର 2018 ଗାଡ଼ି ହେବ, ଡିଜେଲ ଭ୍ୟାରିଏଣ୍ଟ ରହିବ, 9,00,000 ତାର ଆସ୍କିଂ ପ୍ରାଇସ୍ ଅଛି। ଭାଇ କେତେ ଚଲେଇଛନ୍ତି ଓନର ଭାଇ? 55,000। ଗାଡ଼ି କଣ୍ଡିସନ ଭଲ ଅଛି? ହଁ, ଗାଡ଼ି ଡିଜେଲରେ ହୁଣ୍ଡା ସିଟି ଡିଜେଲ, ପୁଣି ହ୍ୱାଇଟ୍ କଲର୍। ଆପଣ ବାହାଘରିଆ ବାହାଘରିଆ ଭଡ଼ା ପାଇଁ ବଢ଼ିଆ ହେବ, ସନ୍ରୁଫ୍ ଛାଡ଼ିକି ସବୁ ଫିଚର୍ ଅଛି। ଦେଖନ୍ତୁ ଆଉ ଫାଇନାନ୍ସ ଆପଣଙ୍କର ଫାଇନାନ୍ସଟା ସପ୍ତାହେ ଖଣ୍ଡେ ଧରିକି ଚାଲ। ହଁ, ଯଦି ଲୋକାଲ ଲୋକ ହେଇଛି ଦୁଇ ତିନି ଦିନରେ ହେଇଯିବ। ଲୋକାଲ ଲୋକ ଦିନେ ଦୁଇ ଦିନ, ଟିକେ ପାଖାପାଖି ହେଲେ 3-4 ଦିନ, ଆଉ ବହୁତ ଅଧିକା ହେଲେ ଯଦି ଯେଉଁ ପ୍ରୋଫାଇଲ କିଛି ନ ହୋଇପାରିବ ଚୋଳାରେ ଆମେ କରେଇକି ଦେବା, କିଛି ଅସୁବିଧା ନାହିଁ। ଚୋଳା ଫାଇନାନ୍ସ ଅଲ୍ ଓଡ଼ିଶାରେ ସବୁ ଜାଗାରେ ଆମେ କରେଇକି ଦେଇଦେବା। ହୁଣ୍ଡା ସିଟି ଥିଲା ଡିଜେଲରେ 9,00,000, 9,00,000 ତାର ଆସ୍କିଂ ପ୍ରାଇସ୍ ଅଛି। 9,00,000 ଅଛି, 18ର 2018ର 18 ଡିଜେଲ ଭ୍ୟାରେଣ୍ଟ। ଏଠି ଗୋଟେ ହୁଣ୍ଡାଇ ଭର୍ଣ୍ଣା ଅଛି, ଭୁବନେଶ୍ୱର ନମ୍ବରରେ ଅଛି, 9888 ନମ୍ବର। ଭର୍ଣ୍ଣା କ'ଣ, ପେଟ୍ରୋଲ ନା ଡିଜେଲ? ଏଇଟା ଆପଣ ପେଟ୍ରୋଲ ଭ୍ୟାରେଣ୍ଟ ରହିବ, SX ମଡ଼େଲ ରହିବ, 2000 April 2019 ଗାଡ଼ି ଅଛି, 10,00,000 ତାର ଆସ୍କିଂ ପ୍ରାଇସ୍ ଅଛି। 19 ଗାଡ଼ି 10,00,000 ପ୍ରାଇସିଂ, ପେଟ୍ରୋଲ ଅଛି 1.6, ଆଉ ଏଥର ବି ସନ୍ରୁଫ୍ ନାହିଁ, କିନ୍ତୁ ଆଉ ଆପଣ ଆଲୋଇ ହୁଇଲ୍ ସାଙ୍ଗରେ ସବୁ ମିଳିଯିବ। ଇଏ କେତେ ଭାଇ? ତଥାପି 3-4 ଲକ୍ଷ ଲାଗିବ ଡାଉନ୍ ପେମେଣ୍ଟ? ହଁ, ସେ 2-3-4 ଥିଲା, 10,50,000, ଆମେ 10,00,000 ପାଖାପାଖି ରଖିଛୁ। ଆଜ୍ଞା, ଇୟର୍ ଏଣ୍ଡିଂ ସେଲ୍ କରିଦେବା, ହ୍ୱାଇଟ୍ କଲର୍ ଗାଡ଼ି ଆଗକୁ ମାନେ ବାହାଘର ସିଜିନ୍ ଅଛି, ଲୋକଙ୍କୁ ଚାଲିଲାଣି ତ, ସ୍ଟାର୍ଟ ତ ହେଇଗଲାଣି, ଷ୍ଟାର୍ଟ ହେଇଗଲାଣି, ଏଇ ନଭେମ୍ବର ମାସରୁ ତ ଚାଲିଲା। ଆଉ ଏମିତିଆ ଗାଡ଼ି ଆପଣଙ୍କର 10,000-15,000 ଷ୍ଟାର୍ଟିଂ ହେଇଯାଉଛି ବାହାଘରିଆ ପର୍ କଲ୍, ଆପଣଙ୍କର ମାନେ ବୁଝି ବି ଦେବେ ଯେଉଁଠି ଯାଉଛି ଡିଜେଲ, ତା ଟିକେ ଭର୍ଣ୍ଣା କଲେ ଅଧିକା ପଇସା ବି ମିଳିବ। ଭର୍ଣ୍ଣାଟା ସଜାଇ ଦେଲେ ବି ଆହୁରି ବଢ଼ିଆ ଦେଖାଯାଏ, ଯେହେତୁ ଆହୁରି ବଡ଼ ଗାଡ଼ି ରହୁଛି। ଏଠି ଆଉ ଗୋଟେ ବି ଭର୍ଣ୍ଣା ଅଛି, କିନ୍ତୁ ଏଇଟା ଟପ୍ ମଡ଼େଲ ବୋଧେ, ଯେହେତୁ ଏଇଟା SX ଅପ୍ସନାଲ୍ ଡିଜେଲ ଭ୍ୟାରିଏଣ୍ଟ ରହିବ। ହଁ, ଭୁବନେଶ୍ୱର ଗାଡ଼ି ବି ଅଛି, ଏଇଟା 13,00,000 ଆସ୍କିଂ ପ୍ରାଇସ୍ ରହିବ। 13,00,000 19ର ନା କେବେ କାର ଥିଲା ଭାଇ? 2019ର 19ର ଟପ୍ ମଡ଼େଲ SX 1.6 ଡିଜେଲ, ସନ୍ରୁଫ୍ ବି ରହିବ, ଡିଜେଲ ଭ୍ୟାରିଏଣ୍ଟ। ଏଇଟା ପୁରା ବାହାଘର ପାଇଁ ପରଫେକ୍ଟ, ପୁରା ପରଫେକ୍ଟ। ବର ମାନେ କହିବେ ବାହାରିବା ପାଇଁ କା କାଚ ବାଟେ, କିନ୍ତୁ ସେମିତି କରିବା କଥା ନୁହଁ, ସେଇଟା ସେଫ୍ଟି ଦୃଷ୍ଟିରୁ ଠିକ୍ ନୁହଁ, କିନ୍ତୁ ଗାଡ଼ି ଯଦି ଷ୍ଟିଲ୍ ଷ୍ଟାଣ୍ଡିଂ ପୋଜିସନ୍ରେ ଅଛି ଆପଣ ଠିଆ ହେଇପାରିବେ। ତା'ହେଲେ 4-5 ବର୍ଷ ପାଖରେ ବି ଫାଇନାନ୍ସ ହେଇଯିବ ନାହିଁ? ହଁ, 4-5 ବର୍ଷ। ଦେଖନ୍ତୁ ଆପଣ ହୁଣ୍ଡାଇ ଭର୍ଣ୍ଣା ପାଖରେ ଆଉ ସବୁ ଗାଡ଼ି ଆମର ପଳେଇ ଆସିଲେ, ଆପଣ ମୋଷ୍ଟ ଡିମାଣ୍ଡିଂ ଗାଡ଼ି ମାରୁତି ସୁଜୁକି ଡିଜାୟାର ଅଛି, OD09L8481 ଅଛି, ଏଇଟା କ'ଣ ଅଛି? ଏଇଟା ଆପଣଙ୍କର ଡିଜାୟାର ZXI ଭର୍ସନ୍ ରହିବ, ଟପ୍ ମଡ଼େଲଟା 2018ର 7,20,000 ତାର ଆସ୍କିଂ ପ୍ରାଇସ୍ ଅଛି। 7,20,000 ଏଇଟା ZXI ମଡ଼େଲ ରହିବ, ପେଟ୍ରୋଲ ଟପ୍ ମଡ଼େଲ, ମାନୁଆଲ ଅଛି, ଫାଷ୍ଟ ଓନର୍ ମାନୁଆଲ। ଆଉ ତାପରେ ଯେଉଁ ଭାଇ ପ୍ରାଇସିଂ କହୁଛନ୍ତି ଶୁଣିକି ଡରନ୍ତୁନି, ଆସିଲେ ଶୋରୁମ୍ରେ କିଛିଟା ଏପଟ ସେପଟ ହବ ମିଳୁନି। ଆଜ୍ଞା, ଏଠି ତା ପାଖରେ ବି ଆଉ ଗୋଟେ ପେଟ୍ରୋଲର ଡିଜାୟର ଅଛି, ଏଇଟା ବି ପେଟ୍ରୋଲ ଅଛି, ଆମର ପେଟ୍ରୋଲ ଡିଜାୟର ଅଛି, VBT ଅଛି, କ'ଣ VXI ZXI କ'ଣ ଅଛି? ଏଇଟା ବି ଆପଣ ଡିଜାୟର ZXI ରହିବ, 2017ର ରହିବ। ଆଜ୍ଞା, 6,70,000 ଆସ୍କିଂ ପ୍ରାଇସ୍ ଅଛି। ଓନର ଭାଇ କେତେ ଚଲେଇଥିଲେ? ହଁ, 62,000 ରନିଂ ଅଛି, ପୁରା 4 ବ୍ରାଣ୍ଡ ନ୍ୟୁ ଟାୟାର ଅଛି, ଆଲୋ ହିଲ୍ଟା ବି ବହୁତ ବଢ଼ିଆ ମାନୁଛି। ଗାଡ଼ି କଣ୍ଡିସନ ଆପଣ ଚଲେଇକି ସାରିଲା ପରେ, ମେକାନିକ ଦେଖେଇ ସାରିଲା ପରେ ଫାଇନାଲ୍ କରନ୍ତୁ, ଗାଡ଼ି ଥୁଆ ହେଇଛି ଆପଣ ଡରନ୍ତୁନି, ଭାବନ୍ତୁନି, ଗାଡ଼ି ଖାଲି ଦେଖିକି ନେଇଯିବେ। ଟେଷ୍ଟ ଡ୍ରାଇଭ୍ ଆଲାଉ ଅଛି, କିନ୍ତୁ ଡ୍ରାଇଭିଂ ଲାଇସେନ୍ସ ଆଣିବାକୁ ପଡ଼ିବ, ଟିକେ 5-6 ପୂର୍ବରୁ ଆସିଲେ ଡ୍ରାଇଭିଂ ଟେଷ୍ଟ ମିଳିପାରିବ। ନାଇଁ, ରାତିରେ ଆପଣ ମେକାନିକ ନେଇକି ଆସୁଛନ୍ତି, ବଢ଼ିଆ ତାଙ୍କୁ ଚଏସ୍ କରିକି ନେଇପାରିବେ। ଆଉ ଏଠି ଆଉ ଗୋଟେ ବି ଡିଜେଲ ଅଛି, କିନ୍ତୁ ଏଇଟା ଆପଣଙ୍କର ବହୁତ ଡିମାଣ୍ଡରେ ଡିଜେଲ। ହଁ, ଏଇଟା ଡିଜେଲ ମଡ଼େଲ। ଆଜ୍ଞା, ଏଇଟା କ'ଣ ଅଛି? ଏଇଟା ଆପଣଙ୍କର 2019ର ଗାଡ଼ି ଅଛି, ଡିଜେଲ ଭ୍ୟାରେଣ୍ଟ ଅଛି। ଆଜ୍ଞା, 7,50,000 ଆସ୍କିଂ ପ୍ରାଇସ୍ ଅଛି। 7,50,000 ତାପରେ ଫାଇନାନ୍ସ 39,000 କିଲୋମିଟର ରନିଂ କରିଛି, ଡିଜେଲ ଗାଡ଼ି ମିଳୁନି, ବହୁତ ଡିମାଣ୍ଡ ରହୁଛି। ଡିଜେଲ ଗାଡ଼ି ବି ଚାଲିଥିବ, ମାଇଲେଜ 22-25 ମାଇଲେଜ ର ନୂଆ ଡିଜେଲ ର ଡିଜେଲ ଆହୁରି ବଢ଼ିଆ ମାଇଲେଜ, ଡିଜେଲ ଆସୁନି ଆସୁହିଁ ନାହିଁ। ତାପରେ ଆପଣ ଖୋଜୁ ବିଛନ୍ତି ଅଧିକ, କମ୍ପାନୀ ବି ବାହାର କରୁନାହିଁ, ଯାହା ଅଛି ସେ ସେୟାରେ ବିକ୍ରି ହେଉଛି। ଆପଣ ଦେଖନ୍ତୁ, ଆପଣ 1.5 ଲକ୍ଷ ଖଣ୍ଡେ ଦେଲେ ହବ ଫାଇନାନ୍ସ? ହଁ, ଇନ୍ସୁରାନ୍ସ ଅପଡ଼େଟ୍ ଅଛି ଭାଇ? ଇନ୍ସୁରାନ୍ସ ଅଛି। ଏଠି ଆଉ ଗୋଟେ ସ୍ୱିଫ୍ଟ ZXI ଅଛି ବୋଧେ, ନା କ'ଣ ଅଛି?
ना जेड आई अच्छे जेड आई अच्छे गाड़ीटा ये कौ इयर अच्छे ये 2015 जेड आई मॉडल रहा सेप्टेम्बर 2015 550,000 अच्छे तरह 15 अच्छी जेड आई टॉप मॉडल कटक गाड़ी 3535 66,000 किलोमीटर रनिंग कर माइलेज से 20-22 माइलेज डीजल तो बहुत माइलेज चलती गाड़ी गाड़ी भी देखते आप स्क्रैच भी ना गाड़ी गाड़ी इंटेरियर देखो स्टेरिंग देखो सस्पेंशन गियर बॉक्स रहा सब जिन चेक करूँ जो धड़धड़ खुड़खाड़ा होती आज विजय कह विजय ये खड़खाड़ा होती धड़धड़ा होती कौन आपको कर रेट नेगोसिएशन करदे कस्टमर नहीं कम करेंगे आज्ञा ना तो कम कर रखा करेंगे से गाड़ी देखुं से सब जिन क्लारीटी कर आठ गोटे आम आसला भारी आम पूरी गाड़ी आसला भारी 7299 अच्छी हुंडा अमेज व्हाइट कलर भी अच्छी यहाँ कौ भेरियंट अच्छे अमेज रू भि पेट्रोल भेरियंट रहा जून 2018 गाड़ी आज्ञा 650,000 तरह आस्किंग प्राइस अच्छी 60,000 किलोमीटर रनिंग कर 60,000 चलते हुंडा अमेज पेट्रोल आज ना चाहते आप चार पांच वर्ष गाड़ी दरकार वैष्णव मोटर से अभेलेबल अच्छे हुंडा अमेज आगे भी आस हाँ गाड़ी आसूसी तपे गाड़ी जाऊँगी गाड़ी इन्सुरांस अपडेट होती भाई इन्सुरांस देखीद जो सरी थी पुणी इन्सुरांस जमी नेगोसिएशन बेले आप इन्सुरांस बारे मैंने कथा आईदर आप गाड़ी सां मिसाई कर कथा देखो गाड़ी आहरी भी अच्छे देख पारे बोलेरो नहीं ट्यूब स्कॉर्पियो एटिका आप जो जो गाड़ी खोजन सब अच्छे सब कवर करा संभव नुह आप आसतु शोरूम को जो जो गाड़ी दरकार आप आशा आप कलेक्शन भितर मिल जाएगा बाटा टी कल कल कले गाड़ी दरकार अच्छे आज दूर आसुच्च आप जो गाड़ी देखिए आस पचार से गाड़ा अच्छी कि ना आप आस पचारे डॉक्यूमेंट भी धरिक जो मैंने फाइनेंस में इंटरेस्टेड अच्छा डॉक्यूमेंट भी सांगे नहीं आसे बैंक खाता मानक अपडेट करेंगे ये आस अपडेट करा कष्ट होती छः मसर खाता अपडेट कर डॉक्यूमेंट लगे पचार से सब कहीदे से डॉक्यूमेंट नहीं आधार कार्ड पैन कार्ड सब जिन तो थी कि बैंक खाता जो छः मस दरकार होधर कस्टमर करें कहले खाता से अपडेट करके धरिक आसने सुविधा हम आम भाई बाटा टी कह बाट कटक आप जो भुवनेश्वर जाते फुलनगर पारिगला इंडियान अएल पेट्रोल पंप साइड में रोचे और भुवनेश्वर कटक आस हार्ली बाइक सेवरूम सामने रोचे ना नखरा छक यू टर्न करके पुणी आप भुवनेश्वर आड़क आसला जो पेट्रोल पंप इंडियान पड़ी तो सैड्रे पड़े मेन रोड पर स्क्रीन अलरेडी भी नंबर आसो वर्किंग टाइम फोन करूँ आम रविवार भी खोला रोच हाँ रविवार खोला रविवार भी खोला जितने भी आप देखिए वर्किंग टाइम रोज 10:00 संध्या 5:00 5:00 6:00 भितर भी आप आस छा जल्दी पल आस टेस्ट ड्राइव सुविधा हम भिडी केम लगेगा कलेक्शन के लिए प्राइसी केम लगे सब कहुत वैष्णव मोटर से आज थी विजय आम सागर थे आउ आप कहते हैं आगू कहीं गाड़ी भिडियो देखापी चाहते चैनल को सब्सक्राइब करूँ इंस्टाग्राम आई डी दीदी चैनल को फॉलो भी करेंगे आज गाड़ी डेलीवरी नौ कि फोर व्हीलर ऑलरेडी अच्छी यूजर भी शेयर करने चाहते चैनल तेल आम सागर कथ से विजय मुझे वैष्णव मोटर तरफ नमस्कार।